ອ້າວເຮີ້ຍ ເງິນເຂົ້າທະນາຄານ 29,000 ບາດ ບ່າວ. ເຮີ້ຍ ໂອ້ຍ ເຮີ້ຍ ເຮີ້ຍ ຫຍັງເດ້ນະ? ໂອ້ ເງິນເຂົ້າແລ້ວ 25,000 ໃສ່ ບາດ ບ່າວ. ເງິນເດືອນເຈົ້າບໍ່? ເປີດມາ. ຮະ? ເງິນເຂົ້າແລ້ວ. ໃສ ລອງເບິ່ງໃນນີ້ ເບິ່ງໃນນີ້ຂຶ້ນ. ຂ້າງເລີຍ. ວ້າວ ໄດ້ເງິນເດືອນແລ້ວເນາະ. ເອົາ ດີໃຈນຳ ດີໃຈນຳ. ໄດ້ເທົ່າໃດເກາະ? ພໍໃຈເຕັ້ນຫາຍເລີຍເຮີ້ຍ. ຕົກໃຈບໍ່ກີ້ນີ້? ຄິດວ່າເງິນ ເຂົ້າໄປເບິ່ງໃນເອັກເຊັນວ່າ ຄິດວ່າເງິນຫາຍ. ເຂົ້າເບິ່ງໃນບັນຊີເງິນເຂົ້າບ່າວ. 25,000 ມັນຕັດໃຫ້ເທົ່າໃດບາດນີ້? ຫົວໃຈເຕັ້ນຫາຍ ຕອນແລກເນາະ ພີ່ນ້ອງເນາະ. ຕົກໃຈບໍ່? ເງິນກ້ອນແລກ ພີ່ນ້ອງເອີຍ. ໂອ້ ດີໃຈນຳບ່າວ. ເປັນໃດສາຍຟ້າກີ້ ຕົກໃຈບໍ່? ຮະ? ຕົກໃຈຢູ່ບໍ່ເຈົ້າ? ນ້ອງຈະເຫັນບໍ່ກີ້ນີ້? ຈັງຫວະ ໄປໂດດໃສ່ກັບບ່າວວີຊິວ່າບໍ່? ສາຍຟ້າຈົນຢາກໂດດ ຈົນໂດດຂວ້ຳຫົວຂອງກີ້ນີ້ລາວວ່າ. ສາຍຟ້າວ່າຕົກໃຈກໍແມ່ນໂດດຂ້າມຫົວລາວວ່າ. ເອົາ ພີ່ນ້ອງເອີຍ ເປີດພາບເປີດກ້ອງຂຶ້ນມາກະ ໂອ້ ທາງນ້ອງສາຍຟ້າເພິ່ນກຳລັງຊັກເຄື່ອງ ພີ່ນ້ອງເນາະ. ເອົາ ກ່ອນອື່ນເບິດກາບທັກທາຍສະບາຍດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເດີ ພີ່ນ້ອງເດີ. ວ່າຊິຢູ່ຝັ່ງລາວ ຝັ່ງໄທ ແລະກໍຢູ່ທາງຕ່າງປະເທດເນາະ ກໍຍິນດີຕ້ອນຮັບເຂົ້າສູ່ຊ່ອງພໍ່ຕາວັນແມ່ຫຼ້າອີກແລ້ວເນາະ ພີ່ນ້ອງເນາະ. ເອົາ ພົບພໍ້ກັນກະຢູ່ກັບສາຍຟ້າ ພີ່ນ້ອງເນາະ. ທາງນ້ອງບຸນທະວີກະໄປ ຍັງບໍ່ທັນມາເລີຍ ຈັກໄປໃສແຫຼະ ພີ່ນ້ອງເນາະ. ຄຽດ ຄຽດ. ຢ່າເພິ່ນ ຄຽດ. ຊັກເຄື່ອງບໍ່? ອໍ ແຊ່ໄວ້ຈົນມີແຕ່ກິ່ນ. ຈັກມື້ແລ້ວແຊ່ໄວ້ຫະ? ບໍ່ຮູ້. ປາດໂທ້ ແຊ່ຈົນລືມ ພີ່ນ້ອງເນາະ. ໂພດໂພ ສາຍຟ້າເອີຍ. ແຊ່ເຄື່ອງໄວ້ຈົນລືມ. ເອົາ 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 ຈົນ ຂໍໂທດນຳພີ່ນ້ອງ ຈົນເນົ່າ ຈົນເໝັນເລີຍພີ່ນ້ອງເອີຍ. ຈົນຊິຫຼາຍມື້ເຕີບເນາະ. ທິດໜຶ່ງເທື່ອໜຶ່ງຊັກໄດ້ຢູ່ບໍ່ເທື່ອໜຶ່ງ ບໍ່ສາຍຟ້າ? ໃຫ້ບອກກໍໄດ້ ບອກໃຫ້ຊັກຕະຫຼອດ ຊັກເຄື່ອງ. ເອີຍ ເອົາ ເອົາ ຊັກ ຊັກ. ເອົາ ຊັກ ຊັກ. ໂອ້ ເບິ່ງ ເບິ່ງ ອ້າຍບໍ່ໄດ້ຊ່ອຍໄດ້ມື້ນີ້ ອ້າຍບໍ່ສະບາຍ ກົ້ມບໍ່ໄດ້ພີ່ນ້ອງ ກົ້ມປວດຫົວພີ່ນ້ອງເອີຍ. ຂໍໂທດນຳ ກົ້ມແລ້ວຂີ້ມູກຍ້ອຍພີ່ນ້ອງເນາະ ກົ້ມຫຼາຍບໍ່ໄດ້. ອ້ຍ ໂອ້ຍ ໂອ້ຍ ເບິ່ງ ເບິ່ງຕູ້ຊັກແລ້ວບໍ່ ອັນນີ້ກໍລ້າງແລ້ວນີ້ ໜຶ່ງ ເບິ່ງແປັບໜຶ່ງ ໃຊ້ຄືບໍ່ໃສ່ນ້ຳໃສ່ນິ້ມຫຍັງເລີຍນະ ຊັກອັນນັ້ນເລີຍບໍ່? ອ້າວ ເຮີ້ຍ ເງິນເຂົ້າທະນາຄານ 29,000 ບາດ ບ່າວ. ເຮີ້ຍ ໂອ້ຍ ເຮີ້ຍ ເຈົ້າດຽວເອີຍ ຫຍັງເດ້ນະ ເງິນເຂົ້າແລ້ວ 20,000 ເອົ້າ 25,000 ໃສ່ ໃສ່ ບາດ ບ່າວ. ເງິນເດືອນເຈົ້າບໍ່? ເປີດມາ ຮະ ຮະ ເງິນເຂົ້າແລ້ວ. ໃສ ເບິ່ງໃນນີ້ ເບິ່ງໃນນີ້ມັນຂຶ້ນ ຂ້າງເລີຍ. ໂອ້ ໄດ້ເງິນເດືອນແລ້ວເນາະ ເອົາ ດີໃຈນຳ ດີໃຈນຳ. ໄດ້ເທົ່າໃດເກາະ? ພໍໃຈເຕັ້ນຫາຍເລີຍເຮີ້ຍ. ຕົກໃຈບໍ່ກີ້ນີ້? ຄິດວ່າເງິນ ເຂົ້າໄປເບິ່ງໃນເອເຊັ້ນວ່າ ຄິດວ່າເງິນຫາຍ. ເຂົ້າເບິ່ງໃນບັນຊີເງິນເຂົ້າບ່າວ. ດຽວ 25,000 ມັນຕັດໃຫ້ເທົ່າໃດບາດນີ້? ຫົວໃຈເຕັ້ນຕາຍ ຕອນແລກເນາະ ພີ່ນ້ອງເນາະ. ຕົກໃຈບໍ່? ເງິນກ້ອນແລກ ພີ່ນ້ອງເອີຍ. ໂອ້ ດີໃຈນຳບ່າວນິວ. ຂ້ອຍເລີຍຕົກໃຈເດ້ ພີ່ນ້ອງ ຮ້ອງຊັ້ນກີ້ນີ້ເນາະ. ແລ້ວກີ້ນີ້ ໂດດກອດບ່າວວີ. ເອົາ ເຝົ້າມາຈັກເດືອນແຫຼະ? ຖ້າຢູ່ເນາະ 7 ເດືອນ ເຕີບເນາະ. ເອົາ ມື້ນີ້ວັນເສົາ ມັນຄືເຂົ້າເນາະ. ໂອ້ ງົງເລີຍ ຂ້ອຍກໍວັນເສົາກໍເຂົ້າ. ໂອ້ ຂ້ອຍເຂົ້າໄປເຊັກອີເມວ ຂ້ອຍຕື່ນກີ້ນີ້ ຂ້ອຍວ່າ ເອົ້າ ເງິນຂ້ອຍຫາຍໄປໃສ ຂ້ອຍວ່າ. ເຮີ້ຍ ຖືວ່າເນາະ ຂອບອົກຂອບໃຈເດີ FC ເບິດທຸກຜູ້ທຸກຄົນທີ່ເຂົ້າມາ ຊັບພອດກັນເນາະ. ໂດຍ ຍັງເຫຼືອແຕ່ບ່າວບີເນາະ. ຄືວ່າ ເວົ້າງ່າຍໆກໍໄດ້ຮຽບຮ້ອຍເນາະ ເງິນ. ໂດຍ ແມ່ນ ແຕ່ລໍເບິ່ງເດືອນໜ້າວ່າເພິ່ນຊິໃຫ້ຢູ່ບໍ່ນະ. ໂດຍ ໂອ້ ມັນໄດ້ສ່ຳນີ້ແລ້ວ ຄືວ່າຜ່ານແລ້ວບັດນີ້. ຜ່ານເລີຍບໍ່? ໂດຍ ແຕ່ລະເດືອນກໍຄະແນນວ່າ ຄະແນນເຮົາເຮັດໄດ້ ບໍ່ໃຫ້ ຕ່ຳສຸດຄື 100 ຫຼຽນ ພີ່ນ້ອງເນາະ. ໂດຍ ຄັນວ່າເດືອນໃດທີ່ວ່າບໍ່ຮອດ 100 ຫຼຽນ ເພິ່ນກໍບໍ່ໃຫ້. ສົມມຸດວ່າເດືອນໜ້ານີ້ ເຮົາໃຫ້ເຖິງເປົ້າເນາະ. ແມ່ນ ເດືອນໜ້າວິວເຈົ້າບໍ່ໄດ້ ເງິນເຈົ້າບໍ່ຮອດ 100 ຫຼຽນ ເພິ່ນກໍ ບໍ່ຕັດໃຫ້ເນາະ. ແມ່ນ ບໍ່ໄດ້ ສົມມຸດວ່າ 99 ຫຼຽນກໍບໍ່ໄດ້. ໂດຍ ຕ້ອງໃຫ້ຮອດ 100 ຂຶ້ນໄປຈັ່ງຊິໄດ້. ໂດຍ ນະ. ໂອ້ ມື້ນີ້ກໍ ຂ່າວດີໄດ໋ນີ້ເນາະ. ຂ່າວດີ ຂ່າວດີ. ປະສົບຜົນສຳເລັດໄປອີກຢ່າງໜຶ່ງໄດ໋ແມ່ນບໍ່? ເຫຼືອແຕ່ບ່າວບີເນາະ ຍັງບໍ່ໄດ້ຜ່ານເນາະ ພີ່ນ້ອງເນາະ. ສາຍຟ້າຢາກໄດ້ຫຍັງ? ເຮີ້ຍ ມື້ນີ້ອ້າຍນິວຖືກເລກເດ້ມື້ນີ້ເດ້. ເອົາ ຍິນດີນຳເນາະ. ໂດຍ ໂດຍ ແລະບ່າວບີ ບ່າວບີກໍສູ້ໆ ສູ້ຕໍ່ໄປເນາະ. ມັນຫາກມີຈັກມື້ເນາະ ມື້ໃດມື້ໜຶ່ງຫັ້ນແຫຼະ ພີ່ນ້ອງເອີຍ. ກໍຖືວ່າເປັນຂ່າວດີ ພີ່ນ້ອງເອີຍ. ໂດຍ ຂໍອະນຸຍາດໄປຕັດຄລິບ. ໂອເຄ ໂອເຄ ສາ ໂດຍ ໂດຍ ເອົາ ດີໃຈນຳ ພີ່ນ້ອງເນາະ. ອັນນີ້ກໍຈົນຕົກໃຈນຳ ຜູ້ໂດດມາບາດດຽວ ເງິນເຂົ້າແລ້ວ ກໍຮຽກວ່າແມ່ຮັກໂອນມາໃຫ້ຊະດອກ. ທີ່ແທ້ລະເງິນເດືອນຢູທູບ ເງິນເດືອນເດືອນແລກເພິ່ນ ພີ່ນ້ອງ. ດຽວຈະນັ້ນເນາະ ເບິ່ງສາຍຟ້າຊັກເຄື່ອງຕໍ່ ກຳລັງສູບນ້ຳໃຫ້ກິນນີ້. ເຈົ້າໄປຂໍນຳລາວເດີ ຈັ່ງວ່າແລ້ວເວົ້າວ່າ ອ້າຍນິວ ເຮົາຢາກໄດ້ເມຍຊີ້ເດີ. ເອົາ ຢອກ ພີ່ນ້ອງເນາະ. ໄດ້ກໍດີໃຈນຳ ພີ່ນ້ອງເອີຍເນາະ. ນີ້ແຫຼະ ຄວາມຕັ້ງໃຈເຮົາມັນຫາກມີມື້ໃດມື້ໜຶ່ງ. ເບິ່ງ ອ້າຍຊິລ້າງອັນນີ້ໃຫ້. ຂຶ້ນຢຽບຫຼາຍມັນກໍເປື້ອນ. ເອົາລົດມາຫຸກນີ້ດູ. ໂອເຄ ໂອເຄ ຢຽບມັນລະ ປະເຄື່ອງປະຫຍັງໃສ່ກໍໄດ້ບາດນີ້. ເຮົາເຄີຍຊັກເຄື່ອງໃສ່ກໍຍັງມີເຮົາ. ສະບາຍ. ເອົາມືກ່ອນ ກ່ອນ ລ້າງກ່ອນ ໃຫ້ມັນສະອາດ. ຢ່າເພິ່ງ ຢ່າເພິ່ງ ອອກກ່ອນ ອອກກ່ອນ. ເອົາ ເບິ່ງອ້າຍສູບຫັ້ນ. ບາດນີ້ເຈົ້າຊັກແລ້ວ ເຈົ້າໃສ່ນີ້ເດີ ລາຍຢູ່ນີ້ເດີ. ອ້າວ ຕົວໃດຊັກແລ້ວ ດຽວໃສ່ຄຸໄລ່. ດີນະ ຕອນເຮົາໂດດກັນເປັນເລື່ອງມາເນາະ. ເປັນໃດ ສາຍຟ້າ ກີ້ຕົກໃຈບໍ່? ຮະ ຕົກໃຈຢູ່ບໍ່ເຈົ້າ? ນ້ອງຈະເຫັນບໍ່ກີ້ນີ້? ຈັງຫວະ ໄປໂດດໃສ່ກັບບ່າວວີຊິວ່າບໍ່? ສາຍຟ້າຈົນຢາກໂດດ ຈົນໂດດຂວ້ຳຫົວຂອງກີ້ນີ້ລາວວ່າ. ສາຍຟ້າວ່າຕົກໃຈກໍແມ່ນໂດດຂ້າມຫົວລາວວ່າ. ແພັບຈະເບິດແລ້ວບໍ່ຫຳ? ດຽວມື້ໜ້າຊື້ມາໃຫ້. ຄັນຊິໄປຊື້ຕອນນີ້ກໍບໍ່ມີລົດພີ່ນ້ອງເອີຍເນາະ. ບໍ່ໄດ້ຂີ່ລົດຈັກມາ. ຂີ່ລົດຈັກໄປ. ໂອ້ຍ ສູບນ້ຳໜ້ອຍດຽວກໍເມື່ອຍພີ່ນ້ອງເອີຍ. ແຕ່ລະເທື່ອກໍຊັກແນວນີ້ບໍ່ ສາຍຟ້າ? ໂດຍ. ແກ້ວວ່າຊັກໃສ່ກະຊາມແຫຼະ ຄືເຮັດ ອ້າຍພາເຮັດຕອນນັ້ນນະ ບໍ່ມີແພັບຕິ? ເອົາ ຊັກ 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 ຊັກໃຫ້ມັນແລ້ວເດີ ຊັກແລ້ວກໍຕາກໃສ່ກາງຈຸດດີ. ເອົາໂທລະສັບກ່ອນ. ສົ້ງຄືບໍ່ເຫັນເລີຍວະ? ສົ້ງບໍ່ໄດ້ນຸ່ງບໍ່? ນີ້ຢູ່ໂຕເກັບມາຊັກ ສົ້ງໃຫ້ເກັບມາ. ປີ້ນທາງນອກແລ້ວເອົາມາຊັກນະ. ທາງນອກທາງໃນກໍຊັກເບິດນັ້ນແຫຼະ. ຄ່ອຍຊັກຄ່ອຍເຮັດໄປ. ອ້າຍເຈົ້າບໍ່ມາເລີຍ ອ້າຍເຈົ້າເນາະ. ຈັກໜ້ອຍຢູ່ທີ່ ຕ້ອງເບິ່ງສີຄ່ຳໆກໍໄດ້. ເຮັດດີໆ ຊັກດີໆ. ເສື້ອມີໂຕງາມ ບໍ່ຊັກມັນ ມັນກໍເປື້ອນ ມັນກໍດຳເດ້. ຫື? ໜາວ ຄວັນ ຄວັນໄຟ. ຊຸບໃສ່ອີກບໍ່ນ້ຳ? ແພັບເຄື່ອງເຫັນຢູ່ໃນເທິງເຮືອນ. ຄືບໍ່ໄປເອົາມາເດ້? ເຮົາມັນຮູ້. ບໍ່ຮູ້. ຢ່າເວົ້າວ່າບໍ່ຮູ້ ເຮົາບໍ່ຕອບ. ຄືຕານະ ບໍ່ໄດ້ວິງ. ໄປເອົາ ໄປເບິ່ງໄປ ໄປເບິ່ງມາໄປ ເພາະວ່າມັນເສື້ອເຈົ້າມັນຍັງມີກິ່ນແຮງ. ໄປເບິ່ງມາດູ. ມີແຕ່ຕອບວ່າບໍ່ຮູ້ ບໍ່ຮູ້ ບໍ່ໄດ້ເດ້ແບບນີ້. ໄປເບິ່ງມາ ໄປເບິ່ງມາ. ອ້າຍໃຊ້ຫຍັງກໍວ່າບໍ່ຮູ້. ຄືວານນີ້ກໍບອກໃຫ້ໄປເອົາສຽມໄປ ອ້າຍຊິຂຸດຂຸມວ່າ ບໍ່ຮູ້ວ່າ ບໍ່ເຫັນ. ສຽມເຈົ້າບໍ່ມີບໍ່? ບໍ່ເຫັນ ບໍ່ຮູ້. ແລ້ວພີ່ນ້ອງເພິ່ນຊິລຶ້ງຊິເຄີຍເລີຍພີ່ນ້ອງເນາະ. ທີ່ແທ້ສຽມຫັ້ນຢູ່ໃນຫັ້ນນະ ບ່ອນເຫງົ້າຄໍ້ ບ່ອນເຕະຫັ້ນ ເຕະສຽມເພິ່ນຫັ້ນນະພີ່ນ້ອງເນາະ. ດຽວນ້ອງເພິ່ນຊິລຶ້ງຊິເຄີຍເລີຍ ດຽວກໍຊິບອກເພິ່ນຢູ່ດອກພີ່ນ້ອງ. ກໍບອກຕະຫຼອດຫັ້ນແຫຼະ ວ່າເຮົາຊິບອກ ບອກຕະຫຼອດ ແຕ່ວ່ານ້ອງເພິ່ນກໍແບບ ຈັກຊິວ່າແບບລຶ້ງປາກບໍ່ເນາະ. ມີແຕ່ຕອບວ່າບໍ່ຮູ້ບໍ່ຈັກ ຊັ້ນຊີ້ຫັ້ນນະ. ມີບໍ່? ແພັບບໍ່ນະ? ແມ່ນບໍ່ ແພັບແລ້ວນະ? ມີແຕ່ວ່າບໍ່ມີ ບໍ່ຮູ້ ບໍ່ຕອບ ບັດນີ້ເດີ. ອັນເສື້ອນີ້ເຈົ້າຢ່າເອົາໄຟລົດຖູແມ່ນຊິປຸຍມັນນະ. ແມ່ນບໍ່? ເອົາມືຍ່ອງເອົາ. ມັນເປັນແພບາງບໍ່? ແມ່ນ ເປັນແພກິລາ ເອົາຖູແລ້ວມັນຊິເປັນຂຸຍໝົດ. ຍ່ອງກໍບໍ່ອອກເນາະ ເພິ່ນບໍ່ມີແຮງ. ເຮົາຂໍໂທດນຳ. ເອົາຕີນຫຍ້ຳໂລດ. ຕີນຢຽບ ຄືຂ້ອຍກໍຈະຕີນຢຽບ. ຍ່ອງ ຍ່ອງໃສ່ ເບິ່ງ ເບິ່ງ ມາ ມາ. ແຂ້ວ ແຂ້ວ. ໃຊ່ເຮີ້ຍ ນ້ຳຢາຜ້ານຸ່ມລະວ່ານີ້ ຈັດຄາບ ຊັກຍາກ ຕັ້ງແຕ່ຄັ້ງແລກທີ່ຊັກ ໄມ່ຕ້ອງແຊ່ ໄມ່ຕ້ອງຂະຢີ້. ໂອ້ ຄັກໄດ໋ ສະລຸ້ນນີ້ ບໍ່ຕ້ອງແຊ່ ບໍ່ຕ້ອງຂະຢີ້ ເພິ່ນວ່າ. ເບິ່ງເປັນແບບໃດວະ? ອ້າຍຄືບໍ່ເຄີຍຊັກແບບນີ້. ຈະເອົາໂທລະສັບມາ ເອົາອອກຄູ່ຕົວນີ້ ເບິດ. ໂຖ ນ້ຳຈົນຂຽວເດີ ເປັນສີຂາວ. ຊັກ ຊັກ. ປົກກະຕິເຈົ້າບໍ່ໄດ້ຂະຢີ້ແມ່ນບໍ່? ເພິ່ນບອກວ່າບໍ່ຕ້ອງຂະຢີ້ຫວາ? ນີ້ນະ ນີ້. ໂອ້ ເບົາ. ຂາດຫຍັງ? ກຳຈັດ ຄາບ ຄາບໜັກຊັກຍາກ ຕັ້ງແຕ່ຄັ້ງແລກທີ່ຊັກ ໄມ່ຕ້ອງແຊ່ ໄມ່ຕ້ອງຂະຢີ້. ເວົ້າຂະຢີ້ແລ້ວ ບໍ່ດີປານນັ້ນດອກ. ຈະເອົາເຂົ້ານັ້ນແຫຼະ ຕີນຢຽບໂລດກໍໄດ້ ລ້າງຕີນ ຕີນຢຽບໂລດ. ຂໍໂທດນຳພີ່ນ້ອງເນາະ. ໂທດຫຍັງ ເສື້ອຜ້າລາວ. ບໍ່ສຸພາບເດ້ຄຳວ່າ ເອົາຕີນຢຽບໂລດກໍໄດ້ ເຈົ້າບໍ່ຢ້ານວ່າແຮງບໍ່ເຖິງ. ແຮງບໍ່ເຖິງ ຍ່ອງໂລດ ເອົາຕີນຕົບຕຳໆໂລດ. ຢຽບໂລດຫຳ ລ້າງຕີນແລ້ວກໍຢຽບໂລດ. ໂອ້ ນ້ຳຈົນ ແຫຼກ. ບໍ່ໄດ້ວ່າແຫຼກ ຈັກນ້ຳ ເຈົ້າວ່າໃຫ້ຖວຍເອົາ ຈັກນ້ຳແຫຼະ ເຈົ້າວ່າລາວປ່ຽນ. ຮະ? ສອງນ້ຳ. ໃຄແຫຼະ ສອງ ສີ່ ນ້ຳທີສີ່ແລ້ວ. ນ້ຳໜຶ່ງ ເພິ່ນກໍຍັງວ່າ ນ້ຳໜຶ່ງຫາໃນຄຸລາວແຊ່ໄວ້ຈັກມື້ ຈົນໝິນອັບ. ໂອ້ຍເນາະ. ເອ້ ນ້ຳສອງຫາລາວໃສ່ຄຸນັ້ນອີກ ນ້ຳສາມ ໂດຍ ຄຸໃຫຍ່ ໂດຍ ນ້ຳສີ່ ອັນນີ້ນີ້ ໂພດໂພ. ໂອ້ ນ້ຳໝຸ່ນນະເຮົາ. ແພັບແບບນີ້ກໍມີເນາະ ຂ້ອຍບໍ່ເຄີຍໃຊ້ຈັກເທື່ອເດ້. ແມ່ນ ຂ້ອຍບໍ່ເຄີຍ. ແມ່ນຢູ່ວ່າລະແພັບ ເຈົ້າວ່າ FC ຊິຫົວຂວັນຢູ່ບໍ່ຈັກ. ອີຊີບໍ່ ແມ່ນບໍ່? ບໍ່ແມ່ນນ້ຳຢາລ້າງຖ້ວຍລ້າງຈານບໍ່? ຕ່ວ່ານ້ອງສາຍຟ້າເພິ່ນວ່າເພິ່ນເຄີຍຊັກກັນ. ແມ່ນ ແນວຊັກເຄື່ອງແລ້ວ ເພິ່ນບອກແມ່ນຕ້ອງຂະຢີ້ເດ້. ເອີ ລີບອກແນວຊັກເຄື່ອງ. ເອີ ແຕ່ວ່າອ້າຍບໍ່ເຄີຍໃຊ້ແບບນີ້ ໃຊ້ແຕ່ເປັນແບບເປັນຜົງ. ຢຽບໂລດຫຳ. ລ້າງຕີນມາ ລ້າງຕີນມາ. ລ້າງບໍ່ໄດ້. ເອົ້າ ເປັນຫຍັງຊິລ້າງບໍ່ໄດ້? ລົງຢຽບໂລດ ລົງຢຽບໂລດ ມັນຈັ່ງສະອາດ. ນາໆໆ ຄູ່ມາ. ນີ້ ລ້າງອັນນັ້ນກໍໄດ້. ເອີ ເຂົ້າໄປເລີຍບາດນີ້. ຢຽບ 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 ນວດໃສ່ກັນນະ. ຢຽບແຮງໂລດ. ເບິ່ງ ເອີ ໃຫ້ມັນອອກ. ຢຽບແລ້ວກໍເອົາມືຂະຢີ້ນຳ ແລ້ວກໍໄລ່. ແຮງໆ ແຮງໆ. ເອີ ເອົາມືຍ່ອງໆໆ ແລ້ວໃສ່ຄຸບາດນີ້ ເທື່ອລະໂຕ ເທື່ອລະໂຕ. ເອົາມືຍ່ອງໆໆ ແລ້ວກໍໃສ່ຄຸ. ເອີ ບີບນ້ຳມັນອອກນຳ. ແມ່ນເຄື່ອງນີ້ແບບ ແຕ່ລະມື້ນີ້ໃສ່ໂຕນີ້ ແລ້ວກໍບໍ່ຕ້ອງຊັກ ແລ້ວກໍມື້ຕໍ່ມາໃສ່ອີກບໍ່? ປ່ຽນໃສ່ມື້ລະໂຕເດີ ເຄື່ອງເຈົ້າຫັ້ນເດີ ມັນຈັ່ງໝູ່ຈັ່ງຢາກໃກ້. ຊັ້ນອ້າຍກໍບໍ່ຢາກໃກ້ເດ້ ເຄື່ອງບໍ່ສະອາດ ຄົນບໍ່ອາບນ້ຳນີ້ບໍ່ຢາກໃກ້ອ້າຍ. ຕ້ອງປ່ຽນເຄື່ອງທຸກມື້ ນ້ຳກໍອາບທຸກມື້. ນະ ຂໍນີ້ຍ່າງໄປ ໃຊ່ ບໍ່ ມັນມືດ. ມືດບໍ່? ແມ່ນ. ເອົາຄູ່ຍາມາຊິສູບໃຫ້ເບິ່ງ. ຕົກກັນໜ້ອຍຕີກັນແຫຼະ. ຕັ້ງກະຊາມກ່ອນ. ເຮັດເອົາ. ເອົາ ໄລ່ຟອງມັນອອກ. ໂອ້ຍ ອ້າວ ໂອເຄ ຮະ ສູບນ້ຳຖັງໜຶ່ງກໍເມື່ອຍ. ເອົາ ໂອເຄເດີພີ່ນ້ອງເດີ ຊັກໃຫ້ແລ້ວແລ້ວຕາກທຳເດີ. ເອົາ ພີ່ນ້ອງເອີຍເນາະ ຢູ່ດີມີແຮງເບິດສູ່ຜູ້ສູ່ຄົນ ກັບນ້ອງເພິ່ນຊັກເຄື່ອງ ພີ່ນ້ອງເອີຍ. ແມ່ນແລ້ວ ນ້ອງພັດໄຊກໍໄດ້ເນາະ ຜິດພາດປະການໃດກໍຂໍໂທດຂໍອະໄພນຳເວລາ ພີ່ນ້ອງເນາະ. ໂອ້ ເຮົາເປັນໄຂ້ນີ້ ເຮັດວຽກໜ້ອຍໜຶ່ງກໍເມື່ອຍໂລດເນາະ. ເອົາ ຜິດພາດປະການໃດຂໍໂທດຂໍອະໄພນຳ ພີ່ນ້ອງເນາະ. ຢູ່ດີມີແຮງເດີ ຂອບຄຸນ ຂອບຄຸນພໍ່ໆແມ່ໆ FC ທີ່ເຂົ້າມາເປັນກຳລັງໃຈໃຫ້ນ້ອງພັດໄຊກັບນ້ອງສາຍຟ້າເນາະ. ຂໍກ່າວຄຳວ່າສະບາຍດີ ສະບາຍດີ.